जय जगन्नाथ सांग मैंने मुझे बाहरी आसी ड्यूटी बाहरी आसी बाहर आप पाग टे देखु घुआ पाग कर सांग मैंने मुझे लेंबू आने एत खरार लेंबू सरबत टे पीवा आराम लगे बेले खरा कर बेले वर्षा कर खरा कर वर्षा कर यही चलती भ्यूटा बढ़िया ग्रीनरी देखा पक्ष गेट देखिए आज पलैया ये गोटे गचर जामकोली डेली देखी दौचु खाई खाई हो पहुँची गली रूम पहुँची गली माउसी खुल यार को कैसा देर का शुईना हो रात शुईब हलदी मारिक गाधे देच तुम तो हलदी मारिक गाधे तुम मुहर जना पड़ जाऊ तर मुरुम पहुँची गली माने ये गोटे कुकुर अच्छी यहाँ घर है मत जिते बेले देख भुक जहाँ हूँ यहाँ गेटा बंद अच्छे ना कदिन गेट खोली थे मत आसिक कामुड़ी देकी पलि मत ही जिते बड़े देख तार भुक मत चूर रोग देखा जाए ना सब लोक मैंने सब घर भर्ती मुझे मैंने मत खरा लगुनि बहुत भल लगे मन लगी ये जो बिल्डिंगटा ये बिल्डिंगटा मत तार सेक्शनटा भल लगे टेरेसटा जिमी रास्तार गाई कुकुर ये न हाबड़ीनी हम एरक एमती हो पार माँ से जनक खरार गाड़ी पछरे शुई खरार चली रूम को आज रांधि हेनी गरम भी नहीं खाइबा नहीं आसी मैंने देखु केमती वर्षा होची हम साथी मैडम वीडियो क्लिप करछथि तांको वीडियो को सब आपन मन समस्त लाइक एंड शेयर करिए मन हमें चाहते हैं बहुत कष्ट रहिलो वर्तमान जो क्लाइमेट अछि हमें संभव लागुची बहुत बड़ बड़ बात्याटा आसियर अछि तो उपभोग कर इच्छा कोन होबो कि जाने तबे हमें आपन बड़ सुंदर व्यूज रे बड़ देखथि जे वर्तमान क्लाइमेट एमिति हिची देखथु ठीक अछि तापर कोन होबो वर्तमान हम जानिलु ठीक अच्छे ये वीडियोटा सुंदर वीडियोटा देखिया पे हम चैनल को लाइक करंतु सब्सक्राइब करंतु आउ धन्यवाद तो सांग मैंने आप देखी पारे केमती वर्षा उठे बाहर तो आज ड्यूटी ऑफ एबे तो ड्यूटी ऑफ हो गला बाबा भाई दो टीचर का हेयर को
ସେଇଠି ମୁଁ ଦେଖାଉଛି କସ୍ମୋ ବଜାର ବନ୍ଦ ହେଇଯାଇଛି। ହେଉଛି କସ୍ମୋ ବଜାର, ସିଏ ଧୀରେ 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 ତା ସଟରଟା ତଳକୁ ତଳକୁ ଆସିକି ଆଉ ଟିକେ ବର୍ଷା ହେବ ପୁରା ସଟରଟା ବନ୍ଦ କରିଦେବେ। ତ ସେଇଠି ଗୋଟେ କିଏ ଭିଡ଼ିଓ କରୁଛି। ବାହାରେ ଭିୟୁଟା ବଢ଼ିଆ ହେଇଛି, ଥଣ୍ଡା ପବନ ମାରୁଛି। ଏତେ ଖରା ପରେ ଟିକେ ଥଣ୍ଡା ପବନ ଆସିଲା। ବର୍ତ୍ତମାନ ବର୍ଷା ଆସିବାର ସମ୍ଭାବନା ଦେଖିକି ମୋ ବାଇକ୍ଟାକୁ ଦୁନିଆ ପଛେ ଏପଟ ସେପଟ ହେଇଯାଉ, ଆପଣ ଆପଣଙ୍କ ବାଇକ୍ଟାକୁ ସାଇତି ଦିଅନ୍ତୁ ଆଉ ତାଙ୍କ ତଳେ ରଖିଦିଅନ୍ତୁ, ସେଇଠି ତା ତଳେ ରଖିଦିଅନ୍ତୁ। ଆମେ ଗୋଟେ ବାଇକ୍ ଟା ରଖୁଛୁ ଟେଷ୍ଟେଡ୍ ପାଇଁ, ତ ଦେଖୁଛି ସେ ବାତିଆରେ ବାଇକ୍ ଟା ଉଡେଇକି ନେଇଯାଉଛି। ଏଇଟା ଆମ ଟେଷ୍ଟ ବାଇକ୍। ଟେଷ୍ଟ ଯୋଉଠି ବାତିଆ ରଖିଛୁ କେତେ ପ୍ରକାର ଭୟଙ୍କର ହେଇଥିବାରେ ସେଇ ଜିନିଷ ବାଇକ୍ ଟା ଉଲ୍ଟେଇ ଦେଲା ଆମେ ଜାଣିବୁ ଯେ କ୍ଲାଇମେଟ୍ ଟା ଝଡ଼ ମାନେ ବାତିଆ ଟା ଖୁବ ଜୋରରେ ଆସୁଛି। ଇଏ ଗୋଟେ ଲାଇନ୍ ଚାଲି ଆସିଲା, ସାଙ୍ଗମାନେ ଲାଇନ୍ ଚାଲି ଆସିଲାନି, ଲାଇନ୍ ଚାଲି ଆସିଲାନି, କିଛି ବାତ୍ୟା ହବନି। ସେଇଠି ଗାଈ ଗୁଡ଼ା ଆସୁଛନ୍ତି ଦେଖନ୍ତୁ। ଏବେ ଏଇଠି ତରମୁଜ ରଖିଛି, ତାକୁ ଦେଇଦଉନ ଖାଇବା ପାଇଁ। ଭାଉ ଦଉନାହାନ୍ତି ଆପଣଙ୍କୁ, ସେମାନେ ପଳଉଛି। ଆମ୍ବ ହଁ ଖାଇଦିଅନ୍ତୁ। ସାର୍ କହିଲେ ଦିଟା ଆମ୍ବ ନେଇଯିବ ଇଏ କରିବା, ମୁଁ ଆମ୍ବ ଖାଇନି। ମୁଁ ନେଇଯିବି ଆଜି ଜୁସ୍ କରିଦେବି। ଦେଖନ୍ତୁ ଦେଖନ୍ତୁ ଏବେ କରି ଘିନି ଆସୁନ କରିକି କେରକ କରନ୍ତି ୟୁଟ୍ୟୁବ ଦେଖିକି କରୁଛନ୍ତି। ଆପଣ ମାନେ ଟାଉଟରି କଥା କହିବାଟା ବନ୍ଦ କରନ୍ତୁ। ହଉ ଆମ୍ବ ଜୁସ୍ର ରେସିପି କୁହନ୍ତୁ। ଚୋପାଟାକୁ ଛଡେଇ ଦେଲ, ତାପରେ ଛୁରୀରେ ତାକୁ ଚାଞ୍ଚି ଦବ, ସେଥିରେ କିଛି ବରଫ ଦବ, କିଛି ଚିନି ଦବ। ବରଫ ତ ନାହିଁ, ଆଦା ରସୁଣ ତା ସହିତ ଟିକେ ବାଇଲ୍ କରିଦେବେ। ବରଫ ତ ନାହିଁ, ଅଦା ରସୁଣ ଆଉ ମୁଁ ତ ଟୋଟାଲି ଜାଣିନି ଯାର କ। ସାର୍ ଆପଣ ଏଠି ଡାନ୍ସ କରନ୍ତୁ। ହବ ତ ହବ, ନା ସାର୍ ହବ ତ ନାହିଁ। ମୋ ଜୀବନରେ ଏତେ ଦିନ ଭିତରେ ମୁଁ କାଲିକା ପବନଟା ଦେଖିନଥିଲି। ଗୋଟେ ଜିନିଷଟା ହବ ଭଲରେ, ବର୍ଷାଟା ହବ ମାନେ ଶାନ୍ତିରେ ଟିକେ ଲାଗିବ। କଣ ପବନ ହଉଛି ଦେଖିବା ଆଉ ବର୍ଷା ମୋ ଆଖି ସାମ୍ନାରେ ମୁଁ କାଲି ସେ ପବନ ଦେଖିକି ନା ମାଗ ମୋ ଆଖିର କଣ ପଡ଼ିଗଲା ପୁଣି। ମୋ ବିଶେଷ ତ ଆଖି ବନ୍ଦ କରିବି। ମତେ ବଞ୍ଚେଇ ଦିଅ, ସାର୍ କହୁଛନ୍ତି ହେଲା। ଓହୋ, ସେ ତ ବର୍ଷେ ମେହନତ କରୁଛୁ, ବର୍ଷାର ବି ସେ ବାଣ୍ଟୁଛୁ, ବର୍ଷାର ବି ବାଣ୍ଟୁଛୁ। ସାର୍ କାଆଡ଼େ ଗଲେ କୁହନ୍ତୁ ନା, ତା ପ୍ରଶଂସା କରିଥାନ୍ତେ। ହଁ ଦେଇଦେବା, ଲାଇନ୍ ତ ଚାଲି ଆସିଲା। ହଁ ମୁଁ କହିନି କାହାଠୁ ବି ଉଡ଼େଇ ନେଲା, ଲାଇନ୍ ଚାଲି ଆସିଲା ଆଉ ବର୍ଷା କିସ ବର୍ଷା ହବ। ତ ଏବେ ବର୍ଷା ହେଉଛି। Wow. ସାଙ୍ଗମାନେ ଏବେ ମୋ ଡ୍ୟୁଟି ସରିଯାଇଛି, ଅନ୍ଧାର ରାତିର ଚାଲି ଚାଲି ଯାଉଛୁ ଘରକୁ।